གང་གིས་ཐུགས་བརྩེ་ངེས་བཟུང་ན། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པའི། གཽ་ཏམ་དེ་ལ་ཕྱག་འཚལ་ལོ། Wow, very smart. ཡང་ཧན་སེ་མ་འདུག་སུ་ནོག་པ་བ་ཡུམ། ཨིན་ནའང་ངས་ཅི་ཅིག་ཅོས་ཅོས་ཟེར་རང་པ་རང་ངི་ཇི་ལན་ཛ་དེ་ཕི། ཅི་ཟེར་རང་པ་པ་ཟེར་རང་། བདེན་པ་ཟེར་ཏེ་ནོག་པ། ཝ་ཁོས་ན་ཆུང་སྐབས་སྐོར་པོ་ཤིག་ཤིག་རག་མེད་རང་། པ་པ། བདེན་པ་བེ་ཏི་ཀ་ཟུག་ཞིག་འདུག་རང་འགྲིག་སྟེ་ནི་མ་ནི་ང་ཅང་ཟེར་ར་མེད། རང་ཐད་ན་ནིང་མ་ན་འོང་མོ། ང་ཅི་དྲིས་ཏེ་ཁྱོད་ཅག་ཨ་བ་བུ་མོ་སྐད་ཐད་དང་། དེ་འགྲོགས་པ། ལས་པོ་ཅི་ཅོ་ནོག་ཡང་སེ་ལི་པོ་ཙམ་མེད་ཀྱག་མ་ན་ག་ག། ཨིན་ནོག་གོ་ན། རྒྱུ་ཆ་གོས་པ། ང་ཞའི་ཧྲིང་མའི་མི་ཚེ་ཟ་བ་ལེ་ནོག་ཏན་ཀ་རྒྱལ་ལ་ཏིག་རག་དག་ས་20000ཟ་རུག་ལོ། གོ་མ་གོ་མ་ཨིན་ཀྱག་པ། སྟིང་ནེ་པོར་མོ་ཤན་ཆེན་ཆ་ནོག་མ་ནོག་ཨིན་ན་ཟུའང་ཁོ་རང་འགྲིག་ན་ཁོ་པེ་ནེ་ཙམ་ཡོད་ན་ཡོད་དང་། ང་ཏང་ན་བིས་ནེས་པོ་ཧྲུལ་ཅེས་ཟེར་ནོག་མ་ནོག་Sorry, Papa. Only 20,000. ང་འགྲིག་ཅེས་མི་རག་ཨི་ཙམ་པེ་ནེ་ཉུང་ཙ་ཀ་ནེ་མི་ཞིག་བསམ་པ་ཆེན་མོ་ཅི་ཡོད་དང་མ་ནོག་པ། Sorry, Papa. ད་རུང་ལའིཕ་ཅག་པེ་ནོག་པ། ནེགསྚ་ཊའིམ་སྟག་པ་རེ། ཨོ། ང་ལེཊ་སོང་དོ། ཨེ་ནི་ཝེ་ཅིག་ཆ་རང་ང་ཡོད་དེ། སོང་ད་སྟན་པེ་བུ་མོ། Oh my God. པན་ཅར། ད་ཀ་ཟུག་ཆ་ཆོག་ཨོ། སུ་ན་ཉོ། ཁམ་པ་ཕོན་ཅིག་ཏན། མོ་བཱའིལ་བང་ལ་སྟག། ད་ངས་སུ་ལ་ལོན་ཟེར། ཨི་ལ་མི་ཤི་ཀི་ལ། ད་ང་ཀ་ཟུག་ཆ་ཆོག། ཅི་ནོག་བ། ཉི་མའི་དཀྱིལ་ལ་ལྡེ་གིར་མོ་ཞིག་ལྟོས་སང་། འདུག་གོ་ན། གནམ་ཐང་དང་ཆར་པ་བབ་རབ་རིག། ལིཕ་མོ་ལོ་བ། བོ་རང་བསྟན་པ། ལིཕ་བཏང་ཅེས་མ་ནོག་བ། ཟམ་པ་ཐོང་། ཧ་གོ་མ་གོ། ལོ་པ་བ། རུ་ལང་། ཅི་ཞིག་ཅོ་ཅོ་ལེ། པན་ཅར་སོང་པ་ལེ་ཇུ་ཞུ་པ་མ་ད་ཅིག་མི་ཅོ། ཨི་ཟུག་གོལ་ཌན་ཅན་སི་ཐོབ་སེ་མ་དད་མ་ཅོས་ན་ང་ཡ་ཅི་ཙོང་། ཧ་ལེ་ཅི་ལོ་ཧ་མ་གོ་པ། མ་ནོག་པ་ཅོ་ཅོ། ཁ་བོ་སེང་སྤེ་ར་བཏང་ཤེས་སེ་མེད་པ། ཨིན་ནའང་ཨབ་སོས། ཨི་ཟུག་ན་ཟུག་ཀ་ལེ་རི་ཞོན་ཏེ་ག་རི་པན་ཅར་ཆ་ཅེས་པོ། ཁོ་ད་གྲོགས་པ་ཀ་རེ་ཇག་དང་ཝིལ་པ་ན་བ་སོང་། ཅི་ཟེར་ནོག་ལེ་ཧ་མ་གོ། ཇག་ཟེར་ནི་སྟེག་ཅེས་པོ་ཡང་ཝིལ་པ་ན་ཟེར་ནི་སྐོར་ཅེས་པོ། ཀ་རེ་འགྲིག་གི་ཀུ་ལིག་པོ་ས་ལང་། ཨོ་ལེ། ཨི་བོ་ཟེར་ནོག་ཝིལ་པ་ན་ཡང་ཨི་བོ་ཟེར་ནོག་ཇག་ཨི་བོ་རྣམས་ག་རི་འོག་ག་འཇུག་ཧ་ལེ་ང་པན་ཅར་ཅོ་ཤེས་སེ་མེད། མི་ཤེས། ང་ཞེ་ལབ་ཆོག་པ། བོ་སེང་པན་ཅར་ཅ་ཤེས་དགོས་སོང་པ་ཡིན། ཉེ་རང་ཅི་ཞིག་སེ་ཡོག་འཇུག་སོང་། ཨ་གར་ངའི་ཌྲེས་པོ། ཌྲེས། ཨི་བོ་རྣམས་སང་། ཌྲེས་ང་ཡི་བཏང་ཆོག་པ། ཡ་ཨི་ག་བཞུགས་སང་། ད་ཅི་ཅོ་ལེ་ངས། ད་ང་ཞེ་ཅོ་ཆོག་པ། ཉེ་རང་ཅི་ཞིག་སང་། ཅི་ཅོ་སོང་ལེ། ས་འདུག་ག་ལེ། ས་འདུག་ག་ལེ། ཅ་ཀུ་ཅོ་དང་ཅོ་ཅོ། དེ་ནན་མ་ག་རི་འོག་འདུག་སྟེ། ང་ཡི་ལབ་ཆོག་པ། ཇུ་ཞུ་པ་ལེ། ངས་ཉེ་ཞའི་རྐང་པ་ཐམ་ཚིམ་པ། ང་བུ་ད་ཟ་དང་ཇུ་ཞུ་པ། ས་འདུག་ག་ལེ། ས་འདུག་ག་ལེ། ཨོ་ཝུན་ཅིག་ཅི་ཅོ་སོང་ཁྲེལ་ལ་མེད་ལ། ཁྲེལ་ལ་སོང་ངོ་ང་ལམ་པོ་གོམ་སྟེ། ཨོ་ཐང་སྐྱེས་གུན། ཀ་རེ་གོ་མ་ཡི་གོང་འོག་གུ་དང་། ཡང་སྤེ་ར་ང་ཡི་བུ་དང་། ཁ་ར་ཨི་མི་ཐ་ལ་ཙའི་ཁྲུ་གུ། ཡ་ཡོང་ང་ཡོང་། ཤེ་ར་ཤེ་ར། སིང་ཚར་གུན། སོ་རི་ལེ། ང་མ་ཤེས་ཏོ། ཨ་ཡིན་ད་ཟུག་པ་ནི་མི་ཆ། ཉེ་རང་ནམ་ཐུག་ན་ངའི་དགའ་བན། ངུ་ཅེ་ངུ་ཏེ་ནེ། ཉེ་རང་། སྣང་སྒྲོན་ཟེར་ཅེན་ངའི་མིང་ང་། མི་ཡེ་ཅི་ཟེར་ན་འགྲོགས་པ་ངའི་སྤེ་ར་ཟེར་ར། མོ་ལང་། ཨིན་ཙམ་ཀ་ནེ་གོས་ལག་རེ་གོན་ཏེ་འགྲུལ་ལང་། མི་གོན་ཅེས་སི་གོན་པ་སང་ད་ཨི་ཟུག་སོང་ཏེ་ནོག་པ། གོས་ལག་གཟུགས་པོ་ཀ་བ་ལ་གོན་ན་ནོག་པ། གཟུགས་པོ་སྟན་ན་ལ་ཐོ་རི་གོན་ན་ད། ཏེ་ནེ་ཀ་ཟུག་ཞིག་གོན་ན། ཙན། ཅི་རིག་ཏེ་ནོག་ཨེ་འགྲོགས་པ་ཅི་རིག་གོན་ན་གོན་ན། ཐེངས་ལེ། ཧ་ལེ། ཧ་མ་གོ། མིན་ཤུ་ཀུ་རི་ཡ། ཅི་ལོ། ཐུགས་རྗེ་ཆེ་ལེ། ཏེ་ནེ་ཅི་ར་ཁ་ཏ་དེ་མ་ལ་དྭགས་སི་ན་ཟེར་ཏང་ན། ཀགས་པོ་ཆེ་རག་ཏེ་ནེ་གོ་མ་ཉེ་རང་ལ་དྭགས་སི་སྤེ་ར་བོ་ལོབ་ང་ལ། ང་ལབ་ཨིན་ན་ལ་དྭགས་སི་སྤེ་ར། ཉེ་རང་པན་ཅར་ཅོ་ཤེས་ས། དད་པ་སོང་དོན་ཅི་འདུག་པ་ཉེ་རང་། ཅི་ལེ། པན་ཅར་ཀ་རེ་བཞེངས་སོང་། ཡ་ད་སྐྱོད། ཅི་ཟིག་ས། ཉེ་རང་སྐྱོད་ད་མེད་ད་ལེ། ཧ་ལེ་ང་། ཉེ་རི་ག་རི་བཞུགས་ད་ནུ་ནོགས་མི་ནོགས་ས། ཡང་ན་བཙོག་པོ་མི་ཆ། ང་ཅི་ཁྲིད་སྐྱོད། པི་ལིས་ཇུ་ཞུ་པ་སྐྱོད་དང་། སྐྱོད་དང་ལེ། པི་ལིས་ཇུ་ཞུ་པ་སྐྱོད་དང་། ཡ་དཀོན་མཆོག་ཅི་མཐོང་སྟེ་ནོག་ཨི་བུ་མོ་ཀོན་ལ་ཁོ་རང་སྤོ་ལོང་མ་ཡོང་ཨ། ཝ། ཅི་སོང་སྟེ་ནོག་ཀ་ནང་མདང་མཛའ་མོ་གུན་ནི་མགྲོན་ལ་ཅི་འཐུང་ད་འཐུང་སྟེ་ནོག་ས། ཝ། བདེན་པ། ཉེ་རང་ཅི་དྲག་པོ་ཞིག་བཞུགས་ཏེ་ནོག་ན་མགྲོན་ཅི་ཅོས་ཏེ་ཆུ་སྐོལ་བོ་བ། ཅི་ཡང་མ་ལེ། ཀ་ནང་མདང་མཛའ་མོ་གུན་ནི་མགྲོན་ལ་ཅི་འཐུང་མི་འཐུང་ཅེས་རིགས་ད་མ་འཐུང་འཐུང་ས། ཅང་ཧ་གོ་ཅེས་མི་རུག་མདང་དེ་རིང་ཕྲུ་གུན་ལ། ཅི་མ་མ་ལེ། ཨ་པི་ན། ཅི་མ་མ་ཟེར་རེན་འདུག་དེ་མ་ཨ་མ་ཟེར་རང་། ལོངས་ལོངས་ལོངས། བདེན་པ། བདེན་པ་ཨ་མ་ལེ། ཅི། བདེན་པ་ང་ལ་དྭགས་སི་སྤེ་ར་མ་ཤེས་ན་ཆུང་ལ་ལུས་ཏེ་འདུག་ང་ལ་དྭགས་སི་སྤེ་ར་མི་ལབ་ཨ་མ་ལེ། ཅི་རིག་ཟེར་རེན་འདུག་བུ་མོ། ལོངས་སང་ལོངས། ང་ལ་ཁ་ལག་ཁྲུས་ལོངས། པ་ཏ་ཡིན་ན་མ་མ། ང་ལ་དྭགས་སི་སྤེ་ར་མི་ལབ་པ་མོ་ལང་། འགྲོགས་པ་འགྲོགས་པ། ང་ལས་མང་པོ་ལས་པ་འགྲིག་ལོངས་སང་ཡ་ལོངས། ང་ལ་ལོངས། ཉེ་བའི་ཁལ་ཅན་ནང་ལ། ཉེ་བའི་ཁལ་ཅན་ནང་ལ། ངའི་སེམས་པ་བོ་ནི། དེ་རིང་སོར་ཏེ་མེད་པའི་ངའི་ཅི་ཅི། དེ་རིང་སོར་ཏེ་མེད་པའི་ངའི་ཅི་ཅི། སྨྱོན་མོ། ཅི་རིག་ཟེར་འདུག་ད་ཀ་ནང་ཅི་གཏོང་ཞིག་ད་སོང་སྟེ་འདུག་འདུག། དེ་མ་ནེ་ཨ་མ་ཉལ་གལ་སྐལ་བཅུག་ཡིན་ན་ཡ་ལོངས་སང་ཀ་རེ་ལོངས་ལོངས་ཁ་ལག་ཁྲུས་ཡ་ལོངས་ལག་པ་ཁྲུས་སོང་། དེ་ནེ་ང་ཏང་དགོན་པ་ཆ་ཆོག་པ་དེ་རིང་གནམ་གང་ཡིན་ནོག། ཨོ་ལེ་མོ་མ། ཨོ་ལེ་ཨ་མ་ལེ། སྨྱོན་མོ། ཀ་ནང་ཅིག་ད་སོང་སྟེ་འདུག་འདུག། དེ་མ་ནེ་མདང་དེ་རིང་ཕྲུ་གུ་སྤི་དེ་ན་བཟའ་ཙོགས་ལ་ནམ་རྒྱུན་རིན་ཅང་ཟེར་ཤེས་ཤེས་མི་རུག། ཀ་ནང་ཅི་གཏོང་ཞིག་ད་སོང་སྟེ་འདུག་འདུག། ངས་སྤེ་ར་ཞིག་ཟེར་ར། མོ་ལང་། ཡིན་བསམ་ཀ་ནེ་གོས་ལག་རེ་གོན་ཏེ་འགྲུལ་ལང་། མི་གོན་ཅེས་སི་གོན་པ་སང་ད་ཨི་ཟུག་སོང་ད། མེ་ལེ། ཡ་མེ་ལེ་བཞེངས་སེ་འཇམ་གྱི་འདུག་ན། འཇོག་པ་ལ་མི་ཆོག། རང་འཁོར་ཆེས་མེད་ད་ཐུར་ཧང་འདུག་སྟེ། ཧ། དབང་ཕྱུག་མ་ལངས་སེ། དུར་བ་ངི་ཏང་ཟུག། ཀ་ན་མདང་མེ་མེ་ལེ་ར་མ་ཏེ། ཡང་སྤ་སེ་ཏ་མ་སོང་ལེ། ཅི་ཟེར་ཏེ་ནོ་ཚར། ཕྲུ་གུ་ཡང་སྤ་ཞིག་མ་ནེ་ཅི་གོ་སིན། ནོ་ནོ་རང་གུ་ཆུ་ཧུན། དབང་ཕྱུག་བསམ་ཤེས་ཁ། ནང་ང་ལུས་ཤེས་མ། ཧིན་ནམ་ཧེ་ལམ་ཆ། ནང་ང་ཕྲུ་གུ་ལ་མ་ལུས། ཐ་ན་མ་ཚ་ཧོ་བའི་མི་ཚེ་བོ། ན་མ་ཚ་ཧོ་ཆུན་པོ། ཅི་མོལ་ཏེ་མེ་མེ་ལེ། ཅི་མོལ་ལ་དེ་ཟུག། དེ་ནི་ཅི་ཟེར་ནོ་ཚར། གཞན་ངའི་གྲོགས་པོ་ཚང་མ་སོ་ཏེ་ཆ་ནོ། ཁ་ཅིག་ག་ཡང་ཚ་ཐོ་ཡོན་ཚ་ཐོ། ང་གུན་མི་ང་སོ་ཐམ་སེ་ར་སོ་ཏེ་སྐམ་སྟེ་སོ་ཏེ་སྐམ། ཡོན་ཚ་གུན་ཐོག་སྟེ་རང་ཕྲུག་ཁུམ་པ་ནོ། ད་ཁྱོད་ཅག་ནགས་ས་ན་ལུས་ཏེ། འོ་མོལ་ཞུས་ཏེ། དོན་ན་དེ་རིང་གནམ་གང་ཡིན་པ་དགོན་པ་ཞིག་ལ་སྐྱོད་ན་ལེ། མི་རྒྱལ་ལ། ངའི་ཚ་བ་ནགས་སྟན་ཏེ། ང་མཇལ་མཁན་ཚོགས་ཤིག་ཕྱིན་ན་ལེ། མགྱོགས་པ་འོ་ཚ། སངས་རྒྱས་ཆོས་དགེ་འདུན་སྒོམ་སྟངས་པ་ཁྲིད། ངའི་ཚ་བ་ནགས་སྟན་ནི་སང་། མ་མོལ་ཞུས་ཏེ་མེ་མེ་ལེ། མེ་མེ་ལེ་རང་ངའི་ཕའི་སྤེ་ཞིག་ཡིན། དེ་སྤེ་ཟ་སྟེ་བཞུགས་སང་། སྟིང་ཅི་ནི་ཟུག་མ་ནེ་མོལ་ལ་མ་ཛད། དོ་ན་དེ་རིང་གཟའ་ཉི་མ་ཡིན་དྲག། ང་དང་ནོ་ནོའང་ཐིག་ཏེ་ཆ་ན་མི་རྒྱལ་ལ་ལེ། ཅི་ནོག་དང་དེ་རིང་ཏེ་སང་མགོན་པོ་སོང་པ་ནི་ཕ་ལ་ཡོང་མི་ཤེས་ཤེས་ཤིག། ཅི་ཤེས་དང་དེ་རིང་མ་ནེ་མི་འདྲ་ཞིག་སོང་སྟེ་འདུག། ང་སེ་རེ་སེ་སྤ། ཨ་རེ་བསྟན་འཛིན་ནང་། འཇིགས་མེད་ལེབ་བ་མི་ད་ཧེ། ལེབ་པ། ནོ་ནོ་ཡང་། ཡ་ཇུ་ལེ། ཇུ་ལེ་བསྟན་འཛིན། སྐྱོད་དང་། ཡ་སྐྱོད་དང་སྐྱོད་དང་། སྐྱོད་དང་། ཨ་ཀ་བཞུགས་སོང་། ཇུ་ལེ། ནོ་ནོ་སྐྱོད་དང་ཨ་ཀ་སྐྱོད་དང་ཨ་ཀ་སྐྱོད་ཚར། ཅིན་བསྟན་འཛིན་གོར་བ་ངེ་ནི་ལེབ་བ་མི་རག་ས་མ་པིན་ལམ་བདེ་མོ་འདུག་ག། ལམ་ད་ཅི་ཡང་བདེ་མོ་འདུག་པ་མོ། ཡིན་ནའང་གོར་ཆེས་པོ་ནི་ང་ཅི་ཀུ་སུར་མ་ནི། དེའོ་ནི་ཁོ་རང་བསྟན་པ་ཟེར་ཡ། ནང་མགྲོན་པོ་མཐོང་བ་མི་རུག་པ། གང་སོང་། ཅི་ཤེས་འདྲི་ཅེས་ཤིག་ཡོད་ཟེར་ཅིག་ནང་ན་ཨ་ནི་མ་ནེ་ཞག་ཞིག་འདུག་ག་མི་རུག། ཅི་པྲོ་ཇེཀ་ཤིག་ཡོད་ཀྱག། དེ་ཟུག་ཤིག་ནིང་ཟེར་རག་པིན། ང་ནིང་ཧ་ཞིག་མ་གོ། པ་པ་ཟེར་ན་ནིང་། འོ་ཁོའི་རི་སར་ཆ་ཅོ་ན་དེ་ལྟེ་བ་ག་སྐྱིལ་བཏང་སེ་མ་བཏང་མ་ཡིན་པ། ཁོ་མ་ད་ཅོ་ཚོད་པོ། ངས་མ་ད་ཅོ་མ་ཨང་ཀལ། གལ་ཏེ་ཅི་ལོ་སྣང་འགྲོ་འགྲིག་ན་ནི་ང་ལ་སྤོང་ཅིར་ཏེ་ཨི་ཀ། ལོ་ཁ་ཅིག་ནང་ཐུག་ཅེས་མ་པ་གི་ཅང་མེད་པ། ཐིང་ནོ་ཐིང་ནོ་རང་མ་ད་མ་ཅོ་ན་ཡང་སུ་ཅི་ཅིན། དེའོ་ནང་ཅང་དགོས་ཤེས་སང་དགོས་པ་མ་ནོག་པ། ཨ་མོ། ཅི་ཤེས་བསྟན་འཛིན་ཅང་ཟེར་ཤེས་ཤེས་མི་རུག། དང་དེ་རིང་ཕྲུ་གུན་ལ་དུས་སེ་འགྱུར་བྱ་ནང་མཉམ་པོ་སེམས་པའང་འགྱུར་རིན་འདུག་འདུག་པ། འདི་ག་ནོག་པ་དབང་མོ། བསྟན་འཛིན་འཇིགས་ཀྱི་ཁྲིད་དེ་དེ་ན་ཕི་ཡོང་སྟེ་ནོག་པ། ཧོ་དབང་མོ་ན་ཨི་ཏུ་རག་མི་ར། ཆུང་ངུན་ཟ་ནེ་ཁོང་གཉིས་ཀའི་མང་ནི་ཙོགས་མ་དང་ཅོས་ཏེ་ནོག་པ། ད་ཁོ་རང་ཚིར་ནང་འཛིན་ཅིག་ཡོང་དགོས་པ་མ་ནོག་པ། ཨོ་དེ་ཕེ་ཟེར་དང་མོ་ཡ། ད་ང་ཏང་ཛ་གོའི་འབྲེལ་པོ། གཉེན་དྲུང་གི་ཚུལ་ལ་གྱུར་ན་མང་རྒྱལ་ལ་ཆེ་ཆེ་སོང་པ་མ་ནོག། ངས་ད་ཅང་མི་ཟེར། ཁོ་རང་སྣང་འགྲོ་འགྲིག་ན་ང་སུ་ནོག། ངས་མ་ལ་དེ་རིང་ང་མ་ཐད་པོ་རག། ཅི་ཅོ་སེ་སྣང་འགྲོ་ཁྲེལ་ལ་མི་རག། ཨ་ནེ་ཨ་ཀ་བསྟན་འཛིན་ངོ་ཤུ་གི། ཨོ་སོ་རི། ཇུ་ལེ། ཇུ་ལེ་བེ་ཊ། ཅིན་མ་ཧྲན་ཏེ་ཚད་པོ་ཞིག་འདུག། མན་པ་ལེ། ཨིན་ན་ཟུག་གེ། སྣང་སྒྲོན་བེ་ཊི། ཨིན་ནི་ཡ་བ་བསྟན་འཛིན་ལེ། ཁྱེང་ཨ་བ་བསྟན་འཛིན་ལེ་བུ་ཚ་ཇེ་གི། སྣང་སྒྲོན་ར་ཨི་ཏུ་ར། ཆུང་ཙ་ནེ་བསམ་ཤེས་ཚོ་ཆ་ཅན། ཧའི་སྣང་སྒྲོན། ཧའི། ཅི་ནོག་ཇེ་གི་འཇིགས་ཤིག་ཤིག་སོང་ཏོ། སྣང་སྒྲོན། ཁྲེལ་ལ་མེད་ར་ཅི་ཟེར་ཏེན། མན་པ་བའི་ལེ་ཡང་སྤ་ཟེར་སྤ། ཏོ་ཟེར་སྤ་ཨ་མ་ལེ། ང་མང་པོ་ཞིག་འདྲི་དགོས་ཤོད། པི་ལིས། आज खाना वहीं भेज देना। ཅིག་མི་ར་མ་ལེ། སྣང་སྒྲོན་བེ་ཊི། སྤེ་ར་ཁག་ཅན་ཅིག་བཏང་དགོས་ཤོད་པ། ཨ་བ་བསྟན་འཛིན་ལེ་ནང་ཇེ་གི་ཏེ་ན་ཨ་པི་ཡོང་སྟེ་ནོག། क्या पापा? आप भी? པ་པ་ན་ཅི་ལོ། ཐག་ཆོད་དང་། Sorry. See you, bye. སྣང་སྒྲོན། ཉོན་ཨ་མེ་ཅོ་ཙ་པིག། སོ་རི་ཨ་མ་ལེ། ང་མང་པོ་འདྲི་དགོས་ཤོད། ཡང་ཐོ་རེ་སྟན་དགོས་པ། བའི་ཇེ་གི། དང་པོ་ཁོང་མཇལ་བ་སེམས་མ་ལ་མ་ལུས། ཡང་ལོ་འཇིགས་ཧྲུལ་པ་ང་སེ་ཀ་མ་ལུས། དང་པོ་ཁོང་མཇལ་བ་སེམས་མ་ལ་མ་ལུས། ཡང་ལོ་འཇིགས་ཧྲུལ་པ་ང་སེ་ཀ་མ་ལུས། ད་ནི་བུ་ཚ་ང་རང་ནམ་མཁའི་དགུང་ལ་འཕུར་རེ། གཅེས་པའི་ཤོག་སེལ་བརྐྱངས་ཏེ་བར་སྣང་གནམ་ལ་འཕུར་རེ། དང་པོ་ཁོང་མཇལ་བ་སེམས་མ་ལ་མ་ལུས། ཡང་ལོ་འཇིགས་ཧྲུལ་པ་ང་སེ་ཀ་མ་ལུས། ད་ནི་བུ་ཚ་ང་རང་ནམ་མཁའི་དགུང་ལ་འཕུར་རེ། གཅེས་པའི་ཤོག་སེལ་བརྐྱངས་ཏེ་ཧོ་བར་སྣང་གནམ་ལ་འཕུར་རེ། ཁོང་ངི་ཞལ་འཛུམ་གསལ་ན་རྟེན་འབྲེལ་རིགས་ཏེ་ཟེར་རི། ང་ཡི་སོ་དེ་ནང་ལ་ཁོང་རང་ཡོད་དེ་ཟེར་རི། ཨོ་ཁོང་ངི་ཞལ་འཛུམ་གསལ་ན་རྟེན་འབྲེལ་རིགས་ཏེ་ཟེར་རི། ང་ཡི་སོ་དེ་ནང་ལ་ཁོང་རང་ཡོད་དེ་ཟེར་རི། དང་པོ་ཁོང་མཇལ་བ་སེམས་མ་ལ་མ་ལུས། ཅི་ནང་སྒྲོན་ལེ་ནང་སྒྲོན་ལེ་མོལ་ལ། སི་ཏེ་སི་ཏེ་ནང་སྒྲོན་ག་ཡིན་ན། ཡ་གྲོགས་པ་ཉོན་ནང་སྒྲོན། གོ་མ་ད་རང་ན་འགྱུར་བ་ཞིག་ཡོང་དགོས་སོང་། ཨ་ཕ་ལ་ཡིན་ན། དེ་འདྲ་ཕེ་ཟེར་ལག་པ་འཐེན། ངའི་ལག་པ་བས་ན་ཅི་ཡོད་པའི་ཐིག་ཅིག་མ་ནེ། ཉོན་ནང་སྒྲོན། ངས་ཟེར་རང་བདེ་མོ་འདུག་དེ་ན་བདེ་མོ་མཉམ་པོ་སྤྲོད་པས་ན་ཟེར་བའི་འགྱུར་བ་ཞིག་ཡོང་ན་ཅི་ཆ་ན། ཅང་རིན་གྱི་དང་སེ་ཁྱོང་དགོས་ཤེས་ཤིག་མེད་ཀྱག་ཁྲེལ་ནང་ངོ་ཚ། ཁོ་མོ་རྒྱན་ཆ་ཟེར། སོ་ཡོད་ཚ་ལེ། ང་ངོ་ཚ་ཟེར་ན་འགྲིག་པ། ཡང་ངེ་རང་ངས་ཟེར་ཁན་ནོ་མཛད་ན་ང་ཐད་ཅེས་རག་ཧ་གོ་མ་གོ་ནང་སྒྲོན། ཅི་ལོ་ངས་དེ་ཟུག་ཞིག་ཉེ་ཕོག་ཅེས་ཤིག་ཤིང་ཕོག་ཅེས་ཤིག་མན་ལེ། ཤིང་ན་ལུས་སེ་སེ་སྤེ་ར་སལ་འདུག་པ། འོ་ཚ་ལེ། ཉེ་རང་མ་རྒྱལ་ལ་འདུག་བང་མོ། འི་སྤེ་ར་བ་ཅི་ཟེར་པ། ང་ཏིས་ནང་སྒྲོན་མེད་ན་འགྱུར་བ་ཅིག་ཡོང་སྟེ་མ་ནོག་འགྱུར་བ་ཟེར་ན་ཅི་ཟེར་ཏེ། ཕྲུ་གུ་ལུས་ཏེ་མ་ནོག་པ། དེ་འགྱུར་བ་མ་ཟེར་པ་བང་མོ། ཞག་གཅིག་གཉིས་སི་ན་ཨི་ཙམ་འགྱུར་བ། མདང་ནེ་ལ་དྭགས་སི་སྐོར་ཟེར་ན། དེ་རིང་ཡང་ཟིག་མདང་རང་ཁ་ཅིག་ཙམ་སོག་འོ་དོ་ཟེར་ར་ད། རྒྱལ་ལ་རག་པ་དེ་ནེ་ཁོས་ན་ཧི་ལིང་ཞུ་དགོས་ཤེས་ཅི་རག་ཧི་ལིང་ཞུ་དགོས་ཤེས་འདུག་མ་མ། ཀོ་ཟུག་དེ་ཅང་ཐབས་དགོས་ཤེས་མི་རུག་ཅི་ཟེར་ཏེ་འགྲོ་འདུག་ཧ་མ་གོ་བ། ད་རུང་མགྱོགས་ཅིག་ཡེ་མ་ཐོང་། ཅི་ཟེར་ཏེ་འདུག་སྤེ་ར་ཁྱོག་མ་ཁྱོག་ཧ་ཏྲ་ཟེར་རག་ཅི་ཟེར་ཅི་ཟེར། མ་མ། ཡ་ཁོ་རང་ལེབ་པ་ཁོ་ར་ཅི་ཙང་ག་ནེ་ཡོད་པིན་ཟེར་ཏེ། ཅི་ཟེར་ཏེ་འབད་ལེ། ཅི་ཟེར་ཏེ་ཟེར་ན་ག་ནེ་ཡོད་པིན་དག་ས། ག་ནེ་ཡོད་པིན་ཟེར་ན་མ་ལབ། ཅི་ཟེར་ཏེ་ནོག་ནང་སྒྲོན། ག་ནེ་ཡོད་པིན་རང་། ང་པ་པ་ང་འོ་ཚ་ལེ་ན་པོ་ཅི། འོ་ཚ་པོ་སུ་ནོག་ཟེར་ཏེ་དྲིས་པ་དེ་བོ་ཟེར་རང་། འོ་ཚ་ལེ་འོ་ཚ་ལེ་ནི་དྲིས་ཅི། ཡང་བའི་ལེ། གསེར་པ་ར་གང་ཡོད་ན་གསེར་རི་ནེ་ནིན་པ། ཨ་གར་གང་པོ་གསེར་རི་ན་རང་ཙོགས་ཤག་རེ་གསེར་རི་ནེ་རྒྱུ་ཤེས་ཅི་ལ། སོ་རི་པ་པ། སོ་རི་པ་པ། པ་པ། ཐོང་ང་པ་པ་ད། འོ་དེ་ནེ་སོག་པོ་རིགས་ཅི་ལོ། ཁོའི་ཁེར་ཁ་ལ་སུ་ཡིན་ཟེར་ན་དེ་བ་དེ་ན་ལ་ཅིག་མ་ནེ་ཡང་ཅི་ཐོབ་ཡིན། འགྲིག་པ་ཐོ་རེ་སྤེ་ར་ད་ནང་ད། ཁྲིག་ར། ཇི་གི་ནང་ཁོ་ནི་པ་པ་ཅི་ཡོང་ཟེར་ཁན་པོ་ཧ་གོ་བཅུག་པ་ཀི་ངེ་ཞ་རང་ཐད། ཅི་ལོ་པ་པ། ང་ད་སི་ཁང་པ་འདུག་སྟེ། འོ་ནང་སྒྲོན། ཁོ་ནི་ཡང་ཅིག་ན་ཉམ་པོ་ཡིན་འདུག་རང་ནོར་ཏེ་མེད་ན་ཡང་རང་ཅི་གྱུས། ང་ད་ཅི་གྱུས་པ་པ། ཅི་ཤེས། དོན་གྲུབ་པ་ནི་མ་འགྲིག་གི་འདུག་ཨིས་ཀ་མ་ལབ་སྣ་སྒྲོལ་ཏེ་འདུག་ད་ཅི་ན་མེ་ནང་ཕབ་ཤིག་ཅོ་གོས། གལ་ཏེ་ཟི་ཟུག་ཤིག་མ་ཆ་ན་ནི་ང་ཏང་ཉིས་ཀ་ཡི་ཀ་ཡོང་ཅེས་སི་མེ་ནད་པོ་ཁོ་རང་ཆུ་ན་ཆ་ཅེས་སི་ནོག་ཆུ་ན་ད་ཆ་མ་གོས་པ་པ་པ། ཨིན་ནང་ཆུ་ཡོང་ཁན་མོ་ག་ག་གལ། ཅི་ཆུའི་སྤེ་ར་ཞིག་བཏང་སྟེ་ནོག་གིའུ་ཞིག་ཅོ་གོས་ཤིག་ཤེས་ས་བུ་ཚ་བུ་རང་། ཡང་ལན་ཅིག་མཐོང་ན་ཤེས་ཤེས་ར། ཡང་ལན་ཅིག་མཐོང་ན་ད་ཤེས་ཤེས་ར། ཅི་ཤེས་དོན་གྲུབ་པ་ནི་མ་འགྲིག་གི་འདུག་ཅི་ཟེར་ཏེ་ནོག་ཧ། ཝ། ཡ་ཇུ་ལེ། ཇུ་ལེ་བེ་ཏ། ཅི་འདི་མ་མང་པོ་གོ། ཡང་ཏེ་ནང་ང་ཞི་ནོ་ནོ་གུ་ན་ནི་ཅི་ནོ་ཁར་ན་རྒྱལ་མོ་རེ་ཡང་ཅལ་ཟེར་འདུག་ཧ་ལེ། རྒྱལ་མོ་ཟེར་ན། པ་པེ་ཟེར་ཅེས་དོན་དག་པོ་ང་ཏང་ཁ་ཐོག་ག་མ་ལེབ་པ། ཏེ་ན་ང་ར་ཇ་དང་ར་ནི་ནོ་དོ་ནོག་མ་ལ། འོ་ཏེ་ཟེར་ནོག་པ། ཡང་ཏེ་དི་བར་གུན་ནི་ཀ་ཕོ་ཊོ་ཅོས་ཏེ་མིན་ན་ཏེ་བོ་ན་ཟེར་ནོག་པ། ནང་དོན། འོ་དོན་གྲུབ། ཀར་སི་ཁུ། ཡོད་པ་ན་ནོ། ཇི་གེ་ཏོ་ཐོང་ཏེ་ནོག་པ། ང་ཅ་ཕྲུ་གུ་ཟ་ནི་མ་ནེ་ཏེ་ཀ་ལེབ་ཨིན་འདུག་ཅེན། མར་དེ་མོ། ཡ་འགྲོགས་པ་ཏེ་ནེ་ཐོ་རེ་ཅི་པྲོ་གྲམ་ཨིན། ཐོ་རེ་དོན་གྲུབ། ཐོ་རེ་ཛ་འོ་ཁ་ཅིག་ན་ཐུག་གོ་ཤེས་པ་བ་ཀི་ཅང་ན་ཅི་དོན་གྲུབ། མ་ནེ་ངས་བསམ་ཐོ་རེ་བོ་རེསྟ་ཅོས་ཏེ་ནང་ནངས་ལ་ལེ་ལེ་ཕི་ལོག་ཆེན་བསམ་པ་ཏེ་བོ་ཟེར་རང་སྤིན། ནང་ལ་ད་ལྟས་པ་རིག་གོ་མ་ཐོ་རེ་ཁ་ཚ་རག་པ་མ་ན་པ་པ། ནང་ལ་ལྟས་པ་རིག་ཡ་འགྲོགས་པ་ཏེ་ནེ་བའི། ཅི་ཟེར་ཏེ་ནི་བེ་ཁུ། རྒྱ་མེ་ཀ་འདུག་ཡང་ཅི་ཟེར་ཏེ་ནང་དོན་རང་ལྟ་མ་ནེ་ཡོད་པ། སོ་རི་པ་པ། ནང་དོན་མོ་བསམ་ས་འདུག་པ་ཁྱེད་རང་བུད་སོང་། ཡང་ན་ནི་བསམ་ཁྲི་ཤང་འདུག་ ཅི་ཞིག་ད་ཡོད་པ་ངའི་བུ་ཚ་ལེ་བོ། ཅི་རང་ང་མ་འདུག་ཀྱག་དག་ས་ཚུགས་པ། ངའི་མདུན་ལ་ལུས་ཏེ་འོ། ང་ནང་མཉམ་པོ། ཅི་འདུག་ནང་དོན་མ་ཧྲན་ཏེ་ཐད་པོ་ཞིག་འདུག་ཐད་པོ། ཅི་ཟེར་ཆོག་ཡིན་ན་ལ་དྭགས་ས་སྐད་པོ་ཁག་པོ་ཆ་རག་དེ་མ་ནི། དེ་མན་ད། ངའི་སྙིང་པོ་ཁོ་རང་པེ་སི་ཤད་བཏང་ཆ་རག་པ་འོ་ཚལ་ལ། ཉེ་རང་ང་རྒྱལ་ལ་ཚོར་ར་རག་ཟེར་ཏེ། འགྲིག་ཅེས་ཡིན་ན་ནང་དོན་རང་མོ་ལ་ལྟས་ཏེ། འོ་ཚལ་གུན་ངལ་བ་ཅན་ཅིག་མ་ནོག་འགྲིག་ཅེས་ཡིན་ནོག་ག་ར་ཕ་མ་གུན་ནང་ར་མིང་པོ་གུན་ལ། ནོར་ར་དེ་ཕྱུག་པོ་ཕྱུག་པོ་ཟེར་ར་མ་ནོག་རྒྱུ་ཤོད་ད། སེམས་པ་ཙམ་ཞིག་ཕྱུག་པོ་འདུག་ངའི་འོ་ཚལ་ལེ། དེ་རེ་ཧེ་ནང་དོན། རང་འོ་ཚལ་ལེ་ནང་པོ་ཨིབ་ཅོ་ལོ་ལོ་དལ་ཅེས་ཏེ་མ་ནི་ན། དེ་བོ་ནང་། འོ་ཚལ་ལ་ལ་དྭགས་སི་སྐད་ཤེས་སི་ནང་རང་ཅི་ཡ་ཁག་པོ་ཆ་རག་ཙ་པིག་སོ་ནང་། རང་ནས་རང་ཨིབ་ཅོ་ལོ་ལོ་མ་རྩེ་ཧ་གོ་ཨ། ཨིབ་ཅོ་ལོ་ལོ། དེ་བོ་ནང་། འོ་ཚལ་ལེ་ནང་པོ། ཝ། ཅིན། ལྡི་ལི་མ་ནོག་པ། ལ་དྭགས་ཟོག་པ། ནེ་མོ་ནེ་ཡོང་སེ་དུན། ཅི་ཅོས་ཟིན། Oh my God. ང་ཡིན་ན་ཚོ་ཡོང་ཤེས་ག་ཡོང་སྐྱག་ག་ཟེར་ན་ཅི་ཟེར་ཏེ། མཐོང་ཅེས་ལ། ཅི་སོང་དེ་རག་ད་རུང་ད་ཏྲི་ཡག་དག་ས་ཨན་ཌར་བེ་ཡན་ཅིག་གོན་ཏེ་འདུག་ལྟས་ཏེ། ཡིན་ན་ཟུ་ཡི་སྤེ་ར་ཏང་ཟོ་ལྟ་ནན། ཞག་སི་ཅིག་ཅག་མ་གོ་ན་འགྲོ་ནོ། འོ་ན་གའིས། ཨིན་ནོག་ཨིན་ནོག་ཨིན་ནོག། བདེན་པ་ཨིན་དྲག་པ། ཊེན་ཤན་ཀུན་ན་བས་པུ་ར་བརྗེད་དེ་ཨིན་དྲག། ཅི་ཊེན་ཤན། ཊེན་ཤན་པོ་དེ་ལས་བོར་ཏེ་ཡོང་ཆོག། མན་པ་བཀྲ་ཤིས་ཡང་ཊེན་ཤན་ཅིག་ཡོད་པ། ཅི་ཊེན་ཤན་ང་ཞ་ཤོད་དང་། བདེན་པ་བ། ཨི་ཊེན་ཤན་དུ་ན་བ་གི་ཊེན་ཤན་ལ་ཅང་ཚར་མ། ཀུཆ་སམཇ་མེ་ནི་ཨ་ཏ། ང་ལ་ཤོད་དང་། ཅི་སོང་། ཅི་དོན་ཀ་ཡོད་ན་ནི་ཟེར་རེ། སབ་ཅོས་ཏེ། སབ་ཅི་ཅོ་དོ་བ། དང་ད་ན་སབ་ཅོས་ཏེ་དུ་མེ་ར། ང་ལ་མ་ལ་ཅི་ནོག་དེ་ཤོད་དང་། ནང་དོན། དོན། ནང་དོན། ད་མ་ནི་དེ་ལི་རེ་མོས། ཤ་བ་ཤི་གུ་དོ། སྣང་སྒྲོན་ཟེར་པ་བ། སྣང་སྒྲོན། སྣང་སྒྲོན་ཟེར་པ། སྣང་སྒྲོན། ཀ་ནང་ཏེ། ཀ་རོད་པ་ཏི་ཨ་བའི་བུ་མོ་ཏ་མ་ཟེར་ས། འོ་འོ་ཏེ་ན་བ། ཆུན་ཟ་ནེ་མང་ནི་སོང་པ། སུ་ནོག་ཏེ་ཀ་བ་མེ་ཏི་ཤོད་དང་། ཧ་ཏི། སུ་ནོག་སུ་ནོག་སུ་ནོག་འོ་ཏེ་ན་ད་རྒྱུས་མེད་པ་བ། བང་ལ་ཤ་ཀལ་བོ་ཡི་ཏུ་རག། ཕིར་ཏོ། བ་རང་བ་ཏེ་བྲིས་ན་ནམ་ལྟ་ན་ཏེ་ན་བྲིས་ཕིན་འདུག། ཨ་ཟེ་རང་བ། ཛ་གོ་ནོག་པ། འོ་ཏེ་ནེ་ཕེ་ཏ་བ། དོ་ཟུག་ནི་ག་མ་ད་ཏེ་ཕེ་ཡང་སུན་པ། མ་ད། གོ་མ་ཡི་གོ་ན། ན་མུ་ནི་ཡ་ཆེའོ། ཏེ་ཚང་མ་ད་བད་མེ་སོ་ཅན་གྱི་བ། པེ་ལེ་ཀུཆ་ཧོ་ཇའེ། ཧོ་ཇའེ། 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 ཅེ་ཤེས་སུ་གོ་རང་བུ་དེ། ཞག་པོ་ཙམ་སོང་ལེ་ལབ་སྟེ། ཞག་མ་15ནི་སོང་། ཨི་ཙམ་ཤེས་ཤེས་དྲག་པོ་ལོ་རྒྱལ་ལ། སུ་ལེ། མི་ངན་ལང་ཟེར་སུ་ནང་དོ་ལོ། ང་ཉེ་རང་སྒེར་ག་ནས་ནོག། ཅེས་པ་ཟེར་ཁན་བོ་སུ་ཞིག་གང་ཆ་ཧྲི་ཅེས་ནོག་པ། ཕ་མའི་ཕྲུ་གུ་ཅེས་པ་ཟེར་ཏེ། མིང་པའི་སྲིང་མོ་ཅེས་པ། སྒེར་ག་ནས་སློབ་ཕྲུག་ཅེས་པ། ཏེ་ནེ་ཁོའི་ནང་རྩོག་པོ་ཞིག་ཅི་རག། ཕ་མའི་ཕྲུ་གུ་བརྩེ་བ་ཟེར་ར་ནོག། སྒེར་ག་ནས་སློབ་ཕྲུག་བརྩེ་བ་ཡོང་ང་ནོག། ཡང་བསམ་ནང་། ཅེས་པ་ནང་བརྩེ་བའི་ནང་ཁྱད་པར་མང་པོ་ཞིག་ཡོད་དེ་ནོག། ཧ་གོ་ཨ། ཡང་ཅེས་པའོ། འདྲ་འདྲ་རི་མཉམ་པོ་ཆ་ན་འགྲིག་གི་ནོག། ཏེ་མ་ནི། ཏེ་མ་ནི། མོ་ལང་། ཏེ་མ་ནི་སྡུག་བསྔལ་ལང་། ཅེས་པའི་རྩིག་པའོ་ཁོ་རང་ངལ་བ་ཅན་ན་ཕྱུག་པོ་ནོག། བསོད་བདེ་ཅན་ནོག་ཀའོ་མཚམས་སུ་འགལ་ཏེ་སྐྱིད་པོ་ལུས་སེན། ཡིན་ན་ང་དང་ཡིན་ན་འདྲེས་པའི་ལས་ཅི་ཡོད། རང་རང་ལམ་པའི་ཀ་འགྲུལ་ན། ལམ་ནི་རྐྱང་གཅིག་གཅིག་མ་ནོག་ཚར་ལེ། གོ་ཐོན་ཐོན་ཅིག་བསགས་པ། ལྟ་སེ་ནི་མོ་ཁ་རེ། ངུ་ཅན་ངོ་། རྒྱལ་ལ་ནོག། ཁ་རེ། ཨོ་ཚ་ལེ། ཙ་པིག་རུས་ཆུ་སེ། ཨོ་ཚ་ལེ། ངེ་རྒྱལ་རྒྱལ། ངེ་རྒྱལ་པ། ངེ་རྒྱལ་པ་ད་ལོངས། ཚ་ལེ། རྒྱལ་ཏེ་ནོག་པ་ད། ཨིན་ནའང་ཞག་མ་གཅིག་གཉིས་ཤིག་ཅ་ལག་ཅི་འདྲ་མ་ཁུར་རུང་། ཀ་རེ་ཕྱི་མ་བི་སི། ཚ་ལེ། ཧ་ལེ་ཧ་ལེ། ཨོ་ཚ་ལེ། ང་ཕོག་ཅེས་པོ་རྒྱལ་ལ་ཞིག་སོང་སྟེ་མ་ནོག། ཕོག་འདྲ་བོ་ཞིག་ན་མ་ཕོག་ཅིག་ཟེར་རང་། ཕོག་ཅེས་པོ་རྒྱལ་ལ་སོང་ཟེར་ན་ཅི་ཟེར་དང་། ང་རྐང་པ་ཕོག་ཅེས་པོ་ངལ་བ་ཅན་ཅིག་ན་ཕྱུག་པོ་ཞིག་མང་བྱུང་ས། མོ་ལང་། ང་ཉེ་རང་ཀ་ཟུག་ཞིག་ཚོར་མོ་ལང་། ཅི་དྲིས་ཏེ་ནམ་རོ་ལེ། མོ་ལང་ཇུ་ཞུ་པ། ངས་དགེ་རྒན་གྱི་ཚུལ་ལ་ཟེར་ན་འགྲིག་ཡ། འགྲིག་པ་མོ་ལང་། དགེ་རྒན་ལ་སློབ་ཕྲུག་མ་ནང་རྒྱལ་ལ་ཚོར་ར་ནོག་པ། ཉེ་རང་དགེ་རྒན་ཅིག་བསམ་སྟེ་མི་ཚེ་གང་པོ་ན། དེ་ནས། དེ་ནས་ནོར་ཏེ་ནོག། ཐོ་རེ་རང་བག་སྟོན་ཅོས་ཏེ་རང་མག་པའི་ཁང་པ་ཆ་ཅེས་ནོག་པ། དེ་སྟེ་ནི་རང་མག་པའང་ངའི་སང་དྲག་ག་དགེ་རྒན་ཅིག་བཙལ་ཡིན་པ། ཉེ་རང་ནི་ཅི་རིག་དྲིན་འགྲོ་ར། ཉེ་རང་མན་པ་གཞན་མ་ཞིག་ཨི་མི་ཚེ་ཀ་ཐོང་སང་ངུ་ལ། ཉོན་ནང་འགྲོ་པ་རེ་ད་རང་མ་ནང་། དང་པོ་དཀོན་མཆོག་དྲན་ཏེ་བཞུགས་ན། མི་ཚེ་ཁོ་རང་སྟོང་ཟད་ཅིག། བྱིས་པ་བཞིན་སེམས་བཟང་འཕངས་ན། ལོག་སྟེ་ཐོབ་ཅེས་དཀགས་པོ་ཞིག། གཉིས་པ་མི་ཚེ་ཕུ་དིན་ཆ་ན། མི་ཚེ་ཐུང་ན་སོ་དེ་ཟེར་ན། དེ་དུས་ཅེས་པ་རོགས་ཤིག་གྱུར་འདུག་བསམ་ན་ཅེས་པ་སྡིག་པ་མི་རུག་གསུམ་པ་དཀོན་མཆོག་ཅེས་པ་གོས་པོ་སྡིག་པ་རྩ་བ་ཅེས་པ་གྱུར་འདུག་མ་བདེ་མོ་དྲིས་སུ་འདུག་ནང་དོན་ལེ། ཧིན་སྟ་མིན་པ་འོ་ཚོ་ལེ། དེ་རང་ནོར་ཏེ་ནོག་མོལ་ན། ང་ནོར་ཏོ་ནང་དོན་ལེ། ང་ནོར་ཏོ། དེ་བོ་ན་ང་ཞག་མ་གཉིས་གསུམ་ཞིག་ཕེ་ཆ་གོ་ཤེས་ཤེས་ཡོད། ཞག་མ་གཉིས་གསུམ་ཞིག་ག་རུ་ལེ། ངའང་ཆ་ད། མེ་མེ་ལེ་ཆུ་མ་བཏང་ཁྱེར་ཡིན་བསམ་པ། ཨ་ཞང་ཨམ་ཆི་ལེ་ཆུ་ཚན་ཅིག་ཁྱེར་ན་རྒྱལ་མི་རྒྱལ་ལ་ཡིན་ཟེར་ར་གོ། ཞག་གཅིག་གཉིས་ཤིག་ངའི་ཕི་ཡ་མང་པོ་ཞིག་མ་ནོ་ཚར་ལེ། མི་ཚེ་དེ་སང་རིང་ང་ནོག་པ། ནང་སྒྲོལ། ནམ་ཅི་ཆེན་སུ་ཅི་གྱུས། ཅི་མཐོང་ནང་། ད་དེ་མིན་ཅི་ཟག་ནུ་ནུའང་ཅུག་ལང་ཅི་དེ་ཁྱེར་ར་ད། ནུ་ནུ་ཁྲིད་དེ་མ་ཁྱེར་ར་ཅི་ཆོན་བོར་བུ་སུ་ཀ་བོར་རེ་ནང་སྒྲོལ། ངའང་གཞན་མ་ཞིག་མ་ནོག་པ། ཨིན་ནོག་པ། མོ་ལང་། འོ་ཚ་ལེ། དང་ཕོ་ཊོ་འོ་དང་འདྲ་པར་བོ། ཅི་ཆོ་ལེ། ཉེ་རང་ལེབ་ལེབ། འདྲ་པར་བོ་ཉེ་རང་ཨིན་བསམ་སྟེ། ཡང་བསམ་རྒྱུ་ཞིག་ཅི་ཡོད། ཡང་གལ་ཏེ་ཉེ་རང་ཉེ་དུ་ཆུང་ངུན་ཞིག་ག་ཡོང་སྐད་བཏང་ན་ང་ཨིན་བསམ་སྟེ། ཐོ་རེ་ནོ་ནོ་ནེ་ན་ང་རང་ཡོད། ལས་སྒོ་ཞིག་ད་ཆུ་དིན་ཧ་ལ་ཞིག་གི། ཕང་ཁན་སོང་ཐོན་ནོག་པ་དོན་གྲུབ། དེ་ཚེ་ག་རང་མ་ཅང་། ཡང་འདི་ཡ་ནོག་པ། འགྲིག་དགོས་པ། དེ་མ་ནེ་ད་ངའི་མི་ཕུད་དེ་བི་ཁ་རི་བོ། གཞན། ངའི་ནོ་མེ་སྐོར་ལ་ང་རང་ཡིན་རྒྱུ་ཟིན་ནོག་དེ་མི་ལག་ནེ་བུད་ན། བུད་ཚར་ཏེ་ནོག་པ་དོན་གྲུབ། ཨ་ཆ་ཁ་ས་ཇ་ཝན་གསུམ་ག་ཏེ་ནོག་འདི་ཡ་ནོག་པ། ཡ་ཆ་ལོ་ན། ཡ་དཀོན་མཆོག་ལེ། འོ་ཚ་ལེ་བོ་སྐྱོ་བ་ཟད། ནང་སྒྲོན་ལེ། ནང་སྒྲོན། ཀ་ར་སྐྱོད་ད་ང་ནོན་མ་བཅུག་ག་གལ་ཏེ་སྔ་ན་པོ་མི་ཚེ་ཆ་ཅེས་ཟིན་ན་ངེ་ཀ་ནོན་དགོས་ས་ནོག་ཧྲིང་སང་། ང་ནོན་ཅེས་མི་རག་ཇུ་ཇུ་པ་ཧྲིང་ཟེར་ཏེ། ཉོན་ནོ་ཚར་ལེ། ང་རང་བཞིན་ནེ་མི་ཚེ་ན་སྔུན་ལ་འགྲུལ་ཁན་ཅིག་ཨིན་ནོག་ཉེ་རང་ལྟས་ཏེ། ཨིན་ནང་། འོ་ཚ་ར་ཕེ་ང་ཀོ་པ་བན་ཅིག་ལོག་སོང་སྤིན། ཏེ་ནང་ནོན་ཅེས་མི་རག་ཟེར་ན། མི་ཚེ་ང་པོ་ཀ་ཟུག་བུད་ཅན། ཐུགས་བསམ་སལ། ཏེ་ནེ་ང་ནོན་ཅེས་མི་རག་ནང་སྒྲོན། ཏེ་ནེ་ང་ནོན་ཅེས་མི་རག་ཨིན་ན་ཟུག་ཡང་ང་ཏང་སྐྱིད་པ་ལ་ཕྱུག་པོ་ནང་ངལ་བ་ཅན་ནི་ཁུང་ཐག་མང་པོ་ཞིག་ཡོད་དེ་ནོག་ང་སོ་དེ་མེད་ཀ་ནེ་ཅི་རིགས་བསམ་སྟེ་ཉེ་རང་མཉམ་པོ་གོམ་རིང་བཏང་ཅེས་སི་བསམ་པ་ཞིག་བཏང་སོང་། ང་ཉན་ཅེས་མི་རག་ཡོང་ལོ་ལེ། ང་ཉན་ཅེས་མི་རག་ནང་སྒྲོན། འོ་ཚ་ལེ། འོ་ཚ་ལེ། ངས་ཡང་སྤ་ཟེར་བསྟན་པིན་པ། ཨི་བོ་ཅི་སོང་དེ་ནོ། ང་ཅི་སོང་སི་མ་ཤེས། ང་ངལ་བ་ཅན། ནང་སྒྲོན། ང་རང་ག་ཀ་ནེ་ནོན་ཐུབ་པ་ནོ། ཨི་ཟུག་ཞིག་བདེ་མོ་ནང་ཆ་ཅེས། མན། ཨི་བོ་ཅི་སོང་། ཨི་བོ་ཅི་སོང་། འོ་ཚ་ལེ། ཉེ་རང་མིན་ན་ང་འདུག་སྟེ་ཅི་ཅོན། འོ་ཚ་ལེ་ཇུ་ཇུ་པ་མིག་པེ་སང་། འོ་ཚ་ལེ། དཀོན་མཆོག་ཅི་སོང་དེ་ནོ། འོ་ཚ་ལེ། འོ་ཚ་ལེ། རང་དགོས། ཨ་མ་ལེ་ངའི་འོ་ཙེ་ལེ། ཅི་སོང་ཨ་མེ་ཅུ་ཅི་སོང་། ཨ་མ་ལེ་ང་ཅི་གཏོང་དེ་ནོག་ཨི་ཟུག་རྨི་ལམ་ཞིག་ངའི་འོ་ཙེ་ལེ་ཕེ་དེ་ཟུག་ཞིག་མ་བསམ་མིན་པ་ཨ་མ་ལེ། ང་ཞ་གཉིས་སྐྱེས་པ་ལ་ངལ་བ་ཅན་གྱི་མི་ཆུ་བོ་ཅིག་ཀ་ནེ་འོང་སྐྱེས་ཨ་མ་ལེ། ཨ་མ་ལེ། འོ་ཙེ་ལེ་མེད་ན་ང་འདི་སུ་ལྟ་སི་འདུག་ཨ་མ་ལེ། མོ་ལ་ཨ་མ་ལེ། ཉོན་མོ། རྨི་ལམ་མཐོང་སྟེ་ནོག་པ། ཀ་རེ། ཅི། ལོངས་སང་ཡ་ལོངས། འོ་ཙེ་ལེ་སེམས་མེད་ན་ཁུར་ཏེ་འདུག་པ་རྨི་ལམ་ཅིག་མ་ནི་ཅི་མཐོང་སྟེ་ནི། རྨི་ལམ་ཞིག་ཚུགས་པ་ལུས་ན་ད་འགྲོགས་པོ་མ་ལེ། ཡོད་ཚད་ལ་ཁམས་བཟང་ད་ཡོད་འགྲོ། མེད་པ་ཀ་རུ་ཆེན་དེ་ནི་ནང་ལ་སླེབས་པ་ནོག་ནང་ཟེར། ད་རུང་ཐོར་སོ་ལུས་ཏེ་ནོག་མ་ལེ། ཅི་རིག་ཟེར་ཏེ་ནང་འགྲོ། ལོངས་སང་ད་ལོངས་སང་ཡ་ཨ་བ་ཀ་སླེབས་ཀ་ཆ་ན་ནི་ཅི་ཞིག་སོང་ང་བསམ་ཡིན། གཞན་ད་ངས་ཟེར་མ་དགོས་པ། ད་རུང་ཡིན་ན་ངོ་ཚ་ལེ་ཕིའ་བསམ་པ་ཞིག་གཏོང་། ཨ་ནི་ཨ་བ་བསྟན་འཛིན་ནང་ཅིག་གི་སྲུངས་ཏེ་འདུག་སྟེ་ནོག་ཨི་མི་ཚེ་ཀ་ངོ་ཚ་ལེ་མེད་པ་ཅི་ཤེས། ང་ད་ཅང་མི་རག་པ། ང་ཐད་ཅི་རག་པ། ཡིན་ནང་དོན་གྲུབ་ནང་ཨ་བ་སུའི་ཧ་གོ་བཅུག་ཡིན། གཞན་ད་ཨ་བ་བསོད་ནམས་གུན་ནི་སྐུ་དྲིན་ལ་དག་ས་ནོར་འབྱོར་པ་ཕྱུག་པོ་སོང་པ་སང་དེ་ང་སྔོན་མའི་ངལ་བ་ཅན་པོ་བརྗེད་དེ་ནོག་དེའོ་ནང་ད་རུང་ཡིན་ནང་བསམ་པ་གཏོང་ང་མེད་ཅོ། ཡང་ངས་དག་ས་ནི་ཨ་བ་བུ་མོ་རང་སློབ་སྦྱོང་ཐོན་ཐོན་ཅིག་བག་སྟོན་བཅོ་མེད་ཟེར་འདུག་ཟེར་ཏེ་ཟེར་པིན། ད་ནམ་ནམ་དེ་ཀ་ཨ་བ་བསྟན་འཛིན་ནང་ཅིག་གི་ཆ་ཅེས་སི་འཕྲོས་ཁོ་རང་ཁྱོང་ང་མི་རུག་ཁོང་ཆ་ན་ཆ། མ་ཆ་ན་མ་ཆ། ང་ང་རང་དང་ཐག་བཅད་དེ། ཡ་འགྲོགས་པ་ཡ་ལྟས་པ་འགྲིག་ལོངས་སང་ད་ལོངས་ལངས་ཏེ་ཁ་ལག་པོ་ཁྲུས་ཨི་ཟུག་འདུག་ན་ནི་རྣམ་རྟོག་ཆག་ཧ་གོ་ལོངས་སུ་ད་ལོངས་སེ་ཡ་ལོངས། ཡ་དཀོན་མཆོག་ཡ་ཚ་ནི་ཁམས་བཟང་ད་ཡོད་འགྲོ། བསམ་མཁན་ཅིག་སོང་སྟེ་ར། སེམས་པ་ཉེ་རང་མེད་པ་སུན་སུན་ཅིག་ར། འོ་ཚ་ལེ། ཉེ་རང་མེད་ན་ཞག་ཅིག། འཚལ། ཨ་རེ་མི་ནོག་ཨ་རེ་མི། སུ་ཨ་རེ་མི་བ། ཨོ། ཡང་བ་བསྟན་པ། འགྲུལ། ཅི་རེད་ལམ་ཐོན་མི་རེད། མ་གཏོང་པ་ན་རྒྱལ་ཏེ་ནོག་པ་བ། ཧ་ལེ། ཅི་ཧ་ལེ་ཧ་ལེ། ཀ་རོ་རི་བསམ་ན་ཐོང་ད། ཅིན་ནང་འགྲོ་ན་ཉམ་པོ་མ་སྟི་མ་བིག་ཅོ་རུག། ཧ་ལེ། ཅི་ཧ་ལེ་ཧ་ལེ། ཝ། ཅི་རག་ཧེ། དེ་རང་ད་རུང་སང་དོན། ཐབས་ཤིག་ཅང་མེད་ཀྱག་ཨ་མ་ལེ། ཅང་མཐོང་བ་མི་རུག་པ་མེ་ཅོ། དེ་ན་ཕི་ཡ་ཟེར་ར་བུ་ཚ་ལེ་ཕི་ཡ་བསམ་པ་ཁྱར་ལ་ཞིག་གཏོང་། ངའི་བུ་ཚར་ཙོག་པོ་ཐུག་སེ་དེ་ཟེར་ར་མེད་ད་མེ་ཅོ། ཡིན་ནང་ང་ཏི་ཨ་བ་མ་འགྲིག་ན། བུ་མོ་ར་མི་ཚེ་ད་བོ་རང་བུ་ཚ་ལེ་མི་ཚེ་སྐྱིད་པོ་ཞིག་མ་ནེ་ཡོང་ཅེས་མ་ནོག། ཅི་ཆ་ནང་ཆ་ཨ་མ་ལེ། བུ་ཚ་ལ་ཅི་གཏོང་ཁ་ཆ་ན་ང་ཤིན་ཏེ་ནེ། ཤི་ཅེས་སི་སྤེ་ར་ཁོ་རང་ཅི་ཡ་བཏང་ང་ད་མེ་ཅོ། ལས་འཕྲོ་ཞིག་ཡོད་ན་ནི་ཛ་ལམ་ལོ་ལམ་འདུག་ཀྱང་ཐུག་གི་ནོག། ཡང་ཐུག་ཅེས་མེད་ན་ཤི་ཏེའང་ཅི་ཅོ་ཨིན། དེ་ནི་ཅི་ཅོ་ཨ་མ་ལེ་མོ་ལང་། བསམ་པ་རྒྱལ་ལ་ཞིག་བཏང་སྟེ་ལས་ཅོ་ཟ་མེ་ཅོ། ཡང་འདི་ཞག་བུ་མོ་ར་ནག་ཤ་གུན་སྟན་ཟ་ནེ། རྫས་ 20000 ཟ་ཁན་འགྲིག་ཅེས་མེད་རག་ཟེར་ཏེ་ནོག། དེ་ནེ་དག་ས། དེ་ཟེར་ན་ང་ཨི་ནང་མགྲོན་པོ་ཀ་ནེ་ཡོད་དེ་ཨ་མ་ལེ། ཡང་ང་སྐྱོབ་པ་ལང་ 20000 ཟ་ཁན་མང་ས་མ་ལེ། གལ་ཏེ་བཟོ་ཚ་ལེ་མ་ལེབ་པེ་ན་དེ་རིང་ང་མི་ཡ་ལྡོངས་སྟན་ཉན། ཅི་ཟེར་ཏེ་ན་མེ་ཅོ་ནམ། འདི་ཞག་ང་མཛའ་མོ་གུན་ནི་ཀ་ཆ་ཟ་ན་མ་ལེ། ཡང་འོ་ཚ་ལེ། འོ་ཚ་ལེ་སྐྱོན་ཅང་མེད་ད་མ་ལེ། དག་ས་ཙོགས་པ་དགེ་རྒན་ལེ་སློབ་ཕྲུག་ཚེ་བརྩེ་བ་ཞིག་མ་ནེ། ཨི་ནང་མི་ཚེ་སྟན་གྲོགས་གྱུར་ཅེས་སི་བསམ་པ་ཞིག་སུ་ཡང་བོར་ཡིན་པ་མི་བོར་ར་མ་ལེ། ཡང་འོ་ཚ་ལེ་ཙོགས་ཨི་འཛམ་གླིང་ནང་མ་ནེ་མི་རུག་ག་མ་ལེ། མ་ནེ། མི་རྒྱུད་ད་བཟང་པོ་ནོག་ཨ་མེ་ཅོ། ཨིན་ནང་བསྟན་པ་ནང་དོན་གྲུབ་པ་ནམ་ཧ་གོ་ཅེན། ཅི་ཆ་ནང་ཆ། འོ་ཚ་ལེ་ཅི་ཏོང་ཀ་ཆ་ན། ཅི་ལྟས་ངན་འགྲིག་ཟེར་ཅང་ཆ་མེད་ནོག་འོ་ཚ་ལ། འོ་ཚ་ལ་ཨ་བ་བཟང་པོའི་བུ་ཚ་ནོག། ཡང་གོ་ནོ་ནོང་ན་ཁུ་ར་མེད་ནོག། ང་རྒྱུས་ཡོད། ཨ་མ་ལེ་ར་ཤེས་ས་ད་འོ་ཚ་ལེ་ཨ་བ་ལེ། ཡོད་པིན་པ་མེ་ཅོ། དེ་ཟ་ནེ་ང་ཏང་ཡོད་པོ་ཁོ་རང་ཅི་ཡོད་པིན། ཡང་དག་ས་བསྟན་པ་གུན་ནལ་ཆེད། མོ་ལང་ཨ་མ་ལེ་ཅི་གསུང་ཀྱག་དེ་ཟུག་ཤིག། སྣང་སྒྲོན་ཨ་མེ་ཅོ། བུ་མོ་རང་། ཀ་རེ་སྣང་སྒྲོན་བེ་ཏ་ཨི་ཀ་ཙ་པིག་མེ་ནང་། སྤེ་ར་ཁག་ཅན་གྱི་རག་པ། ཨ་མ་ལང་མི་ཤ་ཅི་ཞིག་ཨ་བ་ལེ། དེ་ཟུག་ཞིག་ཅང་མེད་པ་བུ་མོ་མི་ཤ་ཅི་ཞིག། ཟེར་བཏང་ན་ནིང་། ཡང་ཅབ་ལན་ཏག་ག་ནོག། ཅུས་གན་ཟེར་ཨིན་ནང་། དེ་ནི་མོ་ལང་ཨ་བ་ལེ། དེ་ཟུག་ཞིག་ན། ཉོན་ན་བེ་ཅོ། ཨ་བ་བསྟན་འཛིན་ནང་ཇི་གི་ཅི་ཕིའ་ཡོངས་པིན་ཟེར་ཁན་བོ། ཨ་མས་ཧ་གོ་ཅུག་སྟེ་འགྲོ། ཨིན་ནང་ཨ་བ་ལེ། དེ་ཟ་ནེ། སྔུན་ལ་ཉོན་ནང་སྤེ་ར་བ། དེ་ཟ་ནེ་ཅི་ཆ་ནང་ཆ། བུ་མོ་རང་མི་ཚེ་ས་བ་ལེ་ནོག་པ། དེ་ཚང་མ་ད་འགྲོགས་པ་ཁོ། ཕྱི་ལོ་འོ་ཚལ། འོ་ཚལ་ནང་ཅི་ཐུག་དགོས་ཤེས་རག་པ། བདེན་པ་པ་པ། བདེན་པ་བེ་ཏ། ཡང་ངས་ཅི་ཅོ་ཨིན། ཨིན་ནང་། ངའང་སྤེ་ར་ཁ་ཅིག་ཟེར་དགོས་ཤེས་རག། ཡང་འོ་ཚལ་ཡང་ཉན་དགོས་པ། བུ་མོ་རང་དག་ས་ཚུགས་པ། ཅང་ཚེར་ཀ་མེད་པ། ཨི་ཟུག་སྐྱིད་པོ་ནང་པོ་འདུག་སྟེ་ནོག། དེ་སྐོར་ལ་ཙ་པིག་ཟེར་དགོས། ཡང་འོ་ཚལ་ལི་ཕིའང་རྒྱལ་ལ་ཆེན་པ། པ་པ། ངའི་པ་པ་ད་ཅིག་རྒྱལ་ལ་ཆེན་ནོག། I love you པ་པ། I love you too བེ་ཏ། ཨིན་ནང་། གོ་མ་འོ་ཚལ་ཐུག་སྟེ། སྟིང་ནེ་མ་ནོག་མོ། ཅི་ཤེས་ཧེ། ང་ནི་ཅང་ཧ་གོ་མེད། ཧ་གོ་ནོག་པ། ཐོ་རེ་ལེབ་སྟེ་སྟིང་ནེ། ཧོ་དེ་བའང་ཕྱི་ལོ་བེ་ཏ། འོ་ཚལ་ནམ་ལེབ་འདུག། ཐོ་རེ་ལེབ་བ་ནོག་པ་པ་པ། ཐོ་རེ་ཞག་པོ་ཅི་འདྲག། འོ་གཟའ་པ་སངས། པ་སངས་ཀུན་ལ་བཟང་ཟེར་ཏེ། མ་རྒྱལ་ལ་རག། ཐོ་རེ་རང་ཁྲིད་དེ་ཁྱོང་མི་རྒྱལ་ལ། ཧོ་དེ་བ་ནི་ཀ་རེ། ང་ཨ་རེ་ཀ་མི་ཊིང་ང་ཆ་བ་ཤོད། དེ་ཀ་བསྟན་འཛིན་ནང་ཇི་གི་ཡང་གུན་པོ་འདུག་སྟན་ལོ། ངས་རེ་ལ་སྐོར་ཏེ་ཁྱོངས་ཏ་མི་རྒྱལ་ལ། ཡ་བའི། ཨ་མ་ལེ། ཨ་བ་ལེ། དུས་མེད་ལ་ཆར་པ་བབས་ཏེ་ཐད་གོ་ས་མེ་ནོག་ཨ་མེ་ཅོ། ཡང་ཅོག་གི་ཀ་ཆར་པ་བབས་ན་ཅོག་རུ་ལ་མི་རུ་ཨ། སྟས་ཏེ་ཡང་ཅི་ལྡད་པ་ཞིག་བཀོལ་ཏེན། མེན་ན་ད་ཇུ་ཟེར་རང་། ཅིག་བཀོལ་ནང་མ་བཀོལ་ནང་། ངའི་ཐག་བཅད་པོ་སྟིང་ཇུའི་ཐག་བཅད་དེན། འོ་ཚ་ལེ། འོ་ཚ་ལེ་ཙམ་ཞིག་འགོར། ཅི་ཟེར་ར་ནང་འགྲོ་ལེ་ཁང་པ་སོང་སྟེ་ལྕགས་མི་ཡོང་ཟེར། ཡང་སྔུན་ལ་ཤོད་དང་ཨ་བ་ལེ་སྲུང་སྟེ་ཡོད་པ། ཨ་བ་ལེ། འོ་ཚ་ལེ། ཇུ་ལེ། འོ་ཚལ། རང་ཨིན་ན། སྣང་སྒྲོན་ནི་མང་པོ་ཞིག་སྟོད་འདུག་པ། ཨིན་ནང་། ཐེ་ཚོམ་ཞིག། ཨ་བ་ལེ། འོ་བདེན་པ་བདེན་པ་སྔུན་ལ་འདུག་གམ། ངས་སྣང་སྒྲོན་ནི་ཤད་ཁན་ནང་བཞིན་ལ་དྭགས་སི་གོས་ཤིག་གོན་ཏེ་ཡོང་ཀྱག་སམ། དེ་བོ་དག་ས། མན་མན། ངས་ཟེར་ཅེས་སི་དོན་དག་པོ་སྣང་སྒྲོན་ལ་ལ་དྭགས་སི་ལེང་གུ་ཨེཇ་ནང་ཀལ་ཅར་རི་སྐོར་ལ་ནང་ང་མང་པོ་ཞིག་བཏང་ཁན་ཅིག་སོང་སྟེ་འདུག། དེ་ཕིའ་ཟེར་ཏེན་པ། ཨིན་ན་ཟུའང་མདང་དེ་རིང་ངི་ཨི་ཀམ་པི་ཊི་ཤན་ནང་ཡར་རྒྱས་སི་དུས་པའི་ནང་ཨི་གུན་ནི་ལ་ཞིག་བཏང་ཅེས་ཟེར་ནོག་ག། ཅི་མོལ་ཏེ་ན་པ་ལེ། ཨིན་ན་ཤེས་རིག་ནང་སྐད་ཡིག་གཉིས་ཀ་ས་སི་ད་འཛམ་གླིང་ན་མིང་ཞིག་ནང་ཧུར་ཐག་ཞིག་ཡོད་དེ་ནོག། ཡ་ཡ་གུཌ་གུཌ། སྣང་སྒྲོན་བེ་ཏ། འོ་ཚལ་ཁ་སྟོང་ང་བོར་ཅེ་ན། དེ་རིང་ནི་ཧི་ལིང་མང་པོ་ཞིག་བཏང་འདུག། འོ་ལེ་ཨ་བ་ལེ། ངས་དག་ས་ཁྱོན། དག་ས་ཙམ་པ་སི་ལེད། 14 པ་ཨིན་ན་པ་ལེ། ཡ་ཡ་དོན་དག་པོ་གྲེ་ཇུ་ཨེ་ཤན་ཅོ་ནི་ཡོད་ཀྱག། བག་སྟོན་ཅོས་ཏེ་སྟིང་ནེ་སིལ་ཅེས་ཤིག་ཆ་ཅེས་ཨིན་ནོག་ག། ཡང་ནང་མགྲོན་གུན་ནི་རང་ཙོགས་ངལ་བ་ཅན་གུན་ནི་ཀ་PhD ཅོ་ནི་ཡོད་དེ་ནོག། ག་ལེ། ངས་ཟེར་ཅེས་དོན་དག་པོ་རང་ཙོགས་གུན་ཟེར་ཏེན་རང་ཟེར་ཏེ་མན་པ། དག་ས་ལས་ཅི་ཡོད་ཅེས། ལས་ལེ། ངལ་བ་ཅན་ལ་དག་ས་ཅང་ལས་ཤིག་མེད་ལེ། ས་ཞིང་རྒྱལ་ལ་ལེ། ཨིན་ནང་མི་མེད་ཅེས་པས། ཨ་བ་ལེ་ནང་ཨ་མ་ལེ་ནི་ང་སོ་དེ་མེད་ལ་མ་ལུས་མེ་མེ་ལེ་ཞིག་ཡོད། ཙ་པིག་འགྲུལ་ཅེས་ཟབ་རྒྱལ་ཞིག་ཡོད་ད། ཡང་ནོ་ནོ་ཆུན་ཅེས་ལེ། ནང་མོ་གུན་སློབ་གྲྭ་རྒྱལ་ལ་ཞེ་དང་བསམ་སྟེ། ཧོ་དེ་ནེ་རང་ན་ཀ་ཞིག་འདུག། ཕོན་ཌེ་ཤན་པོ་རྒྱལ་ལ་ཞིག་ཡོད་དེ་ནོག། སྐྱིད་པོ་ཐག་ཐུབ་ཅེས་ཤིག། དང་དེ་རིང་ངས་སི་མེན་ཊི་ནང་གུན་ཞིག་ག་སོགས་ལ་མི་ཞིག་སང་རག་ལེ། ཨོ་ཕི་ལོ་སོ་ཕི་ནང་ཨིན་ཊྲེསྚ་རྒྱལ་ལ་ཏིག་འདུག། ངེ་ཞ་ངའི་མིང་སྤེ་རུམ་ཚན་ངེ་ཅིག་ཙོགས་ཤིག་ཚོར་ཏེ་ནོག་པ་ལེ། དེ་མ་ནི་ཟུག་ཤིག་མེད། ཡ་འབྲོག་པ། ད་མ་ལབ་པའི་སྤེ་ར་དང་། རང་ངི་ནང་མགྲོན་ནང་བག་སྟོན་ཅོས་ཏེ་སྟིང་ནེ་ནང་མགྲོན་ཧྲལ་ཐུབ་ཅེས་རག་ག། ལྟོགས་རེ་མི་ལུས་བསམ་མ་རག་ལེ། ངས་ཟེར་ཅེས་དོན་དག་པོ་དེའོ་མན་པ། དག་ས་ཀ་ཟུག་སྐྱིད་པོ་ཞིག་ནང་པོ་ནང་མགྲོན་འདུག་སྟེ་ཡོད། དེ་སྐྱིད་པོ་བོ་རང་ང་བཏང་ཉན་ཅེས་རག་ག། བ་ཁིན་རང་ང་ཨི་ནང་གུན་མཐོང་སྟེ་ནོག། དང་དེ་ནེ་ཌོག་ཊར་གུན་ཡང་ཟེར་ར་ནོག། ཨི་ཐལ་བའི་བཞག་སྟེ་ཙམ་ཞིག་ཟུར་མོ་ཡོང་བ་ཟེར་ཁན་བོ། བ་ཁིན་ནོ་རང་ས་མཇ་དར་ཨིན་ནོག། ཡང་ང་ཨ་བ་ཞིག་ནོག། ཡང་ངའི་བུ་མོ་ཨ་སྡུག་བསྔལ་མ་ནེ་མཐོང་མི་བཅུག་བསམ་མ་རག། དེ་ཕི་ཡ་དག་ས་ངས་ཟེར་ཁན་གུན་ཉན་བཏང་ན་རང་ནང་ནང་མགྲོན་ནི་ཕི་ཡ། ཅི་ལེ། ནང་མགྲོན་ངའི་བུ་མོ་ནོག། ཡང་སུ་ཨ་བ་ཞིག་ཡང་རང་ངི་བུ་མོ་ཨ་སྡུག་བསྔལ་བཏང་ང་ཐད་ད་མ་ནོག། དེ་ཕི་ཡ་ངས་ནང་མགྲོན་ལ་ཟེར་པིན། ཤ་ཡད་ཤ་ཡད་ནོ་རང་ཟེར་ཏེ་ཡོད་འགྲོ། ནང་གུན་རང་ང་མཐོང་སྟེ་ནོག། བ་ཁིན་ངས་མང་པོ་ཞིག་ཅི་ཟེར་ཨིན། ད་ལོ་ད་ཉན་ཅེས་མ་ནོག། ནང་མོ་སི་ཟ་ནི་གོ། ངས་ཁྱོ་ཞ་ཉིས་ཀའི་ཕི་ཡ་བིལ་ཌིང་ཕརསྚ་ཀ་ལཱས་ཤིག་རྩིགས་ཏེ། དེ་དེ་ཚུགས་པ། ཁྱོ་ཞ་ཉིས་ཀ་ཨིན་ན་ཨིན་ན་རུ་འདུག་སྟངས་ནང་། ཅང་མི་རག་པ་རག། ངའི་སྤེ་ར་ཙ་པིག་ས་ནང་གོ་ལེ། ཉན་ཆོག་པ་སྔུན་ལ་ངའི་སྤེ་ར་ཉོན་ནང་། ནང་མགྲོན་ནང་རང་འགྲུལ་ཅེས་སི་ཕི་ཡ། ག་རི་ཀ་འོ་ཁྲིད་དེ་ཆ་ན་འགྲིག། རང་ཆུ་བོ་བཏང་ང་ཆ་ཟ་ནེ། ལས་བཏང་ཅན་མ་ནོག་པ། ཙ་པིག་ངའི་སྤེ་ར་ས་ནང་བ་ལེ། ཇུ་ལེ་ནོ་ནོ་ཚལ། མེ་མེ་ལེ་ནང་ནོ་ནོ་ཇུ་ཁམས་བཟང་འདུག་ག། ཇུ་ལེ་ཨ་མ་ལེ། ཁམས་བཟང་འོ་ལེ། མེ་མེ་ལེ་ཇུ་མོ་ལ། ཨོ། མེ་མེ་ལེ་ནང་ནོ་ནོ་ཟེར་པ། རང་ངུ་ནི་ཀ་འདུག་ན། མེ་མེ་ལེ་ནང་ནོ་ནོ་ཨ་ཀ་ཀ་ཟུག་འདུག་ཅུན། ཁྲིད་དེ་ཁྱོང་། མེ་མེ་ལེ་ང་ཏང་ཨེ་ལ་ཞ་ཀ་ལེན། ཡང་ནོ་ནོ་དབང་ཕྱུག་ང་ཏང་སི་ཀུལ་ཅིག་སྟེན་པ། འགྲིག་མི་འགྲིག། གོ་མ་ང་ལྟོས་ཨ་མ་གོ་བ། ཨ་བ་ལེ་རང་ནང་དོན་ང་ན་མ་ཏང་ཟེར་ཏེ་ན། ཡང་ན་ང་མག་པ་ཞིག་ཚུལ་ལ་ཟེར་ཏེ་ལེ། ཅི་ཟེར་ཏེ་ནོ་ནོ། ཐི་ཟུག་ཁྲེལ་མེད་ཅིག་ང་ཐོ་རི་ན། ཀ་བོ། དག་ས་ནོ་ནོ་རང་མེ་མེ་ནང་ནོ་ནོ་དབང་ཕྱུག་ཕི་ཡ། ཅི་ཟེར་ན་ཡིན་ནོག་པ། ཐེ་ཕི་ཡ། མིང་བོ་ནང་མགྲོན་ན་མ་ཟེར་ཅེས་ཤིག་མ་ནེ། དག་ས་ཟེར་ཁན་ཚང་མ་ཅང་རྩོག་པོ་ཞིག་མི་རག་རག་ག། དོན་དག་པོ་ང་ཁོ་ཐག་མེད་ཀ་ནེ་གོ་ཀི་ཅོས་སེ། ཉེ་རང་ཅི་ཟེར་ལ་ང་མ་ཡིན་ཟེར་ཏེ་མ་ན། བདེན་པ་ང་ཟུག་ཞིག་ཟེར་ན། ང་གུན་ཁྱི་ཞིག་སོང་ཐོ་ཆ་ཆེ་རག། ཡོད་ན་བ་སམ་པ་ལེ་ང་ཉེ་རང་ཙོགས་ཕྱུག་པོ་མན། ཨིན་ནའང་ས་ཞིང་རྒྱ་ལ་བད་ཐུབ་ན་ལན་ཆགས། ངའི་ཨ་བ་ལེ་ནང་མ་ལེ།